ນີ້ພີ່ນ້ອງດູນະຄັບ ພີ່ນ້ອງຊາວກະຫຼ່ຽງຂອງເຮົານະ ໂອ້ໂຫ ໜ້າຮັກມາກ ຜົມເຫັນແລ້ວແບບຊາບຊຶ້ງມາກ ນ້ຳຕາຊຶມເລີຍ ເຫັນໄໝຮະ? ນີ້ຄືຄົນທີ່ເຂົາຮັກໃນເມືອງໄທນະຄັບ ເປັນພັນທະມິດທີ່ດີນະຄັບ ພີ່ນ້ອງຊາວກະຫຼ່ຽງ ໄມ່ເຄີຍລືມບຸນຄຸນ ທຸກຄັ້ງທີ່ຈັດງານ ຫຼື ມີປະເພນີ ເຂົາຈະເທີດທູນພະບໍລົມສາຍາລັກຕະຫຼອດ ທອງຊາດໄທນຳໜ້າຕະຫຼອດ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ້າ ມື້ນີ້ກໍມາພົບພໍ້ກັບຊ່ອງສາວຕຸກ Channel ອີກຄືເກົ່າເດີ ມາມື້ນີ້ມາພໍ້ກັນຢູ່ທີ່ຫ້ອງເກັບຂອງເດີພີ່ນ້ອງ ມາພໍ້ກັນໃນຊ່ວງຍາມບ່າຍໆເນາະພີ່ນ້ອງເນາະ ເພິ່ງຈະຍົວະໃຫ້ຄົນນ້ອຍນອນພີ່ນ້ອງເອີຍ ບໍ່ມີຄົນເອົາຄົນນ້ອຍໃຫ້ພີ່ນ້ອງ ບໍ່ມີຄົນເອົາຄົນນ້ອຍໃຫ້ ມື້ນີ້ກໍເລີຍມາອັດຄລິບຂ້ອນຂ້າງຊ້າເນາະພີ່ນ້ອງເນາະ ອີກຢ່າງໜຶ່ງກໍເພິ່ງຈະມາແຕ່ບ້ານດອນປາໄຫຼພີ່ນ້ອງ ພາກັນໄປຂາຍປາມາເນາະພີ່ນ້ອງເນາະ ຄືທາງເອື້ອຍນະເພິ່ນລົງປາພີ່ນ້ອງ ລົງປາແລ້ວກະໂທໃຫ້ທາງນ້ອງເຂີຍນະຫາລູກຄ້າໃຫ້ເນາະພີ່ນ້ອງ ແລ້ວກະໄດ້ທາງລູກຄ້າຢູ່ທີ່ບ້ານດອນປາໄຫຼເນາະພີ່ນ້ອງເນາະ ແລ້ວກະຕອນນີ້ກໍເພິ່ງຈະພາກັນມາຮອດເຮືອນເນາະພີ່ນ້ອງ ພໍມາຮອດເຮືອນແລ້ວ ສາວຕຸກເອງກະຍົວະໃຫ້ຄົນນ້ອຍນອນ ແລ້ວກະເຂົ້າມາອັດຄລິບເນາະພີ່ນ້ອງເນາະ ແລະມາມື້ນີ້ພີ່ນ້ອງ ເລື່ອງລາວທີ່ສາວຕຸກຈະເອົາມາເວົ້າໃນມື້ນີ້ກໍຄືເປັນເລື່ອງທີ່ກຳລັງເປັນກະແສ ແລ້ວກະເປັນເລື່ອງທີ່ຄົນທົ່ວໂລກ ຄົນທົ່ວປະເທດນະ ກຳລັງໃຫ້ຄວາມສົນໃຈເນາະພີ່ນ້ອງເນາະ ເລື່ອງລາວນັ້ນກໍຄືລັດກໍໂທເລ ຫຼື ລັດກະຫຼ່ຽງເນາະພີ່ນ້ອງເນາະ ສາວຕຸກກະຕິດຕາມຂ່າວໆນີ້ກະມາຂ້ອນຂ້າງຫຼາຍມື້ແລ້ວພີ່ນ້ອງ ຄືທາງລັດກໍໂທເລນີ້ ເດີມແລກນີ້ກໍຄືເປັນຄົນພະມ້າເນາະພີ່ນ້ອງເນາະ ເປັນຄົນພະມ້າແຫຼະ ແຍກຕົວອອກມາເພື່ອຈັດຕັ້ງລັດເປັນຂອງຕົວເອງເນາະພີ່ນ້ອງເນາະ ແລ້ວທາງເພິ່ນກະທຳໄດ້ສຳເລັດເນາະພີ່ນ້ອງ ສາວຕຸກເອງເປັນຄົນລາວ ສາວຕຸກເອງໃນຖານະຄົນລາວກໍຂໍສະແດງຄວາມຍິນດີກັບທາງລັດກໍໂທເລ ຫຼື ລັດກະຫຼ່ຽງເນາະພີ່ນ້ອງເນາະ ທີ່ສາມາດຕັ້ງລັດເປັນຂອງຕົວເອງໄດ້ແລ້ວເນາະພີ່ນ້ອງເນາະ ແລະ ສາວຕຸກເອງກະຍັງຮູ້ມາເນາະພີ່ນ້ອງເນາະວ່າທາງລັດກະຫຼ່ຽງ ແລະກະທາງປະເທດໄທນະ ມີຄວາມສຳພັນທີ່ດີຕໍ່ກັນມາໂດຍຕະຫຼອດເນາະພີ່ນ້ອງ ໃນອະດີດ ກໍຄືທາງພະເຈົ້າຢູ່ຫົວແຫ່ງປະເທດໄທເນາະພີ່ນ້ອງ ພະເຈົ້າຢູ່ຫົວລັດຊະການທີ 9 ເນາະພີ່ນ້ອງເນາະ ເພິ່ນກໍໄດ້ໃຫ້ຄວາມຊ່ວຍເຫຼືອທາງຄົນກະຫຼ່ຽງນີ້ກໍຂ້ອນຂ້າງຫຼາຍເນາະພີ່ນ້ອງເນາະ ຄືທີ່ຜ່ານມາກໍຄືແບບວ່າທາງຄົນກະຫຼ່ຽງກໍຂ້ອນຂ້າງລຳບາກເນາະພີ່ນ້ອງເນາະ ແລ້ວທາງພະອົງກໍໄດ້ສະເດັດໄປຊ່ວຍເຫຼືອເນາະພີ່ນ້ອງເນາະ ເສັ້ນທາງກໍຂ້ອນຍາກລຳບາກພີ່ນ້ອງ ເສັ້ນທາງແຕ່ຕອນນີ້ກັບແຕ່ກ່ອນມັນກໍບໍ່ຄືກັນເນາະພີ່ນ້ອງເນາະ ແຕ່ວ່າທາງພະອົງກໍຍັງມີຄວາມພະຍາຍາມ ເພື່ອຈະໄປຊ່ວຍທາງຄົນກະຫຼ່ຽງເນາະພີ່ນ້ອງ ຍ້ອນເຫັນຄວາມລຳບາກພີ່ນ້ອງ ອີ່ຕົນສົງສານເຫັນໃຈເນາະພີ່ນ້ອງເນາະ ທາງພະອົງກະດີ້ນດົນເດີນທາງໄປຊ່ວຍທາງລັດກະຫຼ່ຽງເນາະພີ່ນ້ອງເນາະ ຈົນເຮັດໃຫ້ທາງຄົນກະຫຼ່ຽງນະຊາບຊຶ້ງໃນພະເດດພະຄຸນຂອງພະອົງ ຈົນຮອດທຸກມື້ນີ້ເນາະພີ່ນ້ອງເນາະ ພໍຮູ້ຂ່າວນີ້ສາວຕຸກກະດີໃຈເນາະພີ່ນ້ອງເນາະ ເພາະວ່າເຮົາຮູ້ມາພີ່ນ້ອງວ່າ ເພາະວ່າເຮົາຄົນລາວເຮົາຮູ້ຢູ່ແລ້ວພີ່ນ້ອງວ່າທາງປະເທດໄທນະເປັນປະເທດທີ່ແບບວ່າອົບອຸ່ນ ເປັນປະເທດທີ່ມີນ້ຳໃຈພີ່ນ້ອງ ບໍ່ແປກພີ່ນ້ອງທີ່ທາງລັດກະຫຼ່ຽງນະເພິ່ນຈະສຳນຶກ ແລ້ວກະສຳນຶກໃນບຸນຄຸນ ແລ້ວກະຈົງຮັກພັກດີຕໍ່ພະເຈົ້າຢູ່ຫົວແຫ່ງປະເທດໄທເນາະພີ່ນ້ອງເນາະ ຄືແລ້ວສາວຕຸກກໍມາເຫັນຄລິບຄລິບໜຶ່ງພີ່ນ້ອງ ເປັນຄລິບຂອງລັດກະຫຼ່ຽງນະ ເພິ່ນໜ້າຈະເຮັດອີ່ຫຍັງຈັກຢ່າງແຫຼະພີ່ນ້ອງ ເພິ່ນກະພາກັນຖືຮູບຂອງພະເຈົ້າຢູ່ຫົວລັດຊະການທີ 10 ເນາະພີ່ນ້ອງ ແລ້ວກະມີທຸງຊາດມາຄູ່ກັນສອງທຸງຊາດເນາະພີ່ນ້ອງເນາະ ທຸງຊາດໜຶ່ງກໍຄືຂອງລັດກະຫຼ່ຽງ ແລ້ວກະອີກທຸງຊາດໜຶ່ງກໍຄືຂອງປະເທດໄທເນາະພີ່ນ້ອງເນາະ ເຊິ່ງສະແດງໃຫ້ທາງຄົນໄທໄດ້ຮູ້ພີ່ນ້ອງວ່າ ທາງລັດກະຫຼ່ຽງ ຫຼື ລັດກໍໂທເລນະ ຍັງຊາບຊຶ້ງໃນພະເດດພະຄຸນຂອງພະເຈົ້າຢູ່ຫົວແຫ່ງປະເທດໄທຢູ່ສະເໝີເນາະພີ່ນ້ອງເນາະ ແລະ ສາວຕຸກເອງກໍສັງເກດເຫັນຄົນທີ່ຖືຮູບ ຫຼື ຖືທຸງຊາດໃຫ້ແກ່ປະເທດໄທນະພີ່ນ້ອງ ໜ້າຕາຍິ້ມແຍ້ມແຈ່ມໃສພີ່ນ້ອງ ເຊິ່ງສະແດງໃຫ້ຮູ້ວ່າ ທາງຄົນກະຫຼ່ຽງ ຫຼື ລັດກໍໂທເລ ຍັງຊາບຊຶ້ງໃນພະເດດພະຄຸນຂອງພະອົງຢູ່ສະເໝີ ແລະ ພໍໄດ້ຖືຮູບ ຫຼື ຖືທຸງຊາດນະ ກະມີຄວາມສຸກ ແລະ ກະຊາບຊຶ້ງໃຈເນາະພີ່ນ້ອງເນາະ ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເນາະພີ່ນ້ອງເນາະ. ນີ້ພີ່ນ້ອງດູນະຄັບ ພີ່ນ້ອງຊາວກະຫຼ່ຽງຂອງເຮົານະ ໂອ້ໂຫ ໜ້າຮັກມາກ ຜົມເຫັນແລ້ວແບບຊາບຊຶ້ງມາກ ນ້ຳຕາຊຶມເລີຍ ເຫັນໄໝຮະ? ນີ້ຄືຄົນທີ່ເຂົາຮັກໃນເມືອງໄທນະຄັບ ເປັນພັນທະມິດທີ່ດີ นะครับ พี่น้องชาวกะเหรี่ยง ไม่เคยลืมบุญคุณ ทุกครั้งที่จัดงานหรือมีประเพณี เขาจะเทิดทูนพระบรมฉายาลักษณ์ตลอด ธงชาติไทยนำหน้าตลอด น่ารักมาก ผมซาบซึ้งมาก ນີ້ແຫຼະພີ່ນ້ອງ ຄືທາງຄົນໄທ ພໍເພິ່ນໄດ້ເຫັນທາງລັດກໍໂທເລໄດ້ເຮັດແບບນີ້ ກະທາງຄົນໄທກໍຊາບຊຶ້ງ ແລ້ວກະດີໃຈເນາະພີ່ນ້ອງເນາະ ດີໃຈພີ່ນ້ອງທີ່ທາງຄົນ ແລ້ວທາງຄົນໄທກໍສັງເກດເຫັນເນາະພີ່ນ້ອງເນາະ ວ່າການແຫ່ໃນຄັ້ງນີ້ກໍຄືມີໄອ້ຮູບຂອງພະເຈົ້າຢູ່ຫົວແຫ່ງປະເທດໄທ ແລ້ວກະມີທຸງຊາດແຫ່ງປະເທດໄທນຳໜ້າເນາະພີ່ນ້ອງເນາະ ແຮ່ງເຮັດໃຫ້ທາງປະເທດໄທນະດີໃຈ ແລ້ວກະຊາບຊຶ້ງໃຈ ແລ້ວກະຮູ້ສຶກຂອບຄຸນເນາະພີ່ນ້ອງ ທີ່ທາງລັດກະຫຼ່ຽງ ຫຼື ລັດກໍໂທເລນະ ລຳລຶກເຖິງພະຄຸນຂອງປະເທດໄທຢູ່ສະເໝີເນາະພີ່ນ້ອງເນາະ. ສາວຕຸກເອງກໍຍັງລຳລຶກເຖິງພີ່ນ້ອງ ເພາະສາວຕຸກເອງກໍເຄີຍໄປຢູ່ທີ່ປະເທດໄທ ສາວຕຸກສຳຜັດໄດ້ພີ່ນ້ອງ ສຳຜັດໄດ້ໃນເຖິງຄວາມດີ ແລະ ຄວາມມີນ້ຳໃຈຂອງປະເທດໄທເນາະພີ່ນ້ອງ. ບໍ່ແປກພີ່ນ້ອງທີ່ທາງລັດກໍໂທເລນະຈະຊາບຊຶ້ງ ແລ້ວກໍລຳລຶກເຖິງບຸນຄຸນຂອງປະເທດໄທຢູ່ສະເໝີຢູ່ແບບນີ້ເນາະພີ່ນ້ອງເນາະ. ແລ້ວສາວຕຸກເອງກໍຍັງໄປຮູ້ຂ່າວມາອີກພີ່ນ້ອງວ່າ ທາງລັດກໍໂທເລນະ ຄືປະກາດອອກມາວ່າຈະຂໍໃຊ້ເງິນເປັນສະກຸນເງິນບາດເນາະພີ່ນ້ອງເນາະ. ຄືແບບວ່າສາວຕຸກໄດ້ຍິນຂ່າວນີ້ ສາວຕຸກກໍດີໃຈເດ້ພີ່ນ້ອງ ເພາະວ່າຖ້າເງິນບາດນະພີ່ນ້ອງ ມີປະສິດທິພາບ ຫຼື ແບບວ່າເງິນບາດນະພີ່ນ້ອງ ສາມາດໃຊ້ໄດ້ທົ່ວໂລກທົ່ວປະເທດອີ່ຫຼີພີ່ນ້ອງເອີຍ. ຂະໜາດຢູ່ທີ່ບ້ານຂອງສາວຕຸກນະພີ່ນ້ອງ ຕັ້ງແຕ່ອະດີດຈົນເຖິງປັດຈຸບັນນະ ຍັງໃຊ້ເງິນບາດໄດ້ເລີຍເນາະພີ່ນ້ອງເນາະ. ຄືແບບວ່າຍາມໄປຊື້ເຂົ້າຊື້ຂອງ ຊື້ອຸປະກອນສ້າງບ້ານ ຫຼື ທຸກຢ່າງນະພີ່ນ້ອງ ທາງປະເທດລາວນະ ຄິດເລດເປັນເງິນບາດເດ້ພີ່ນ້ອງ ເພາະວ່າເງິນບາດນະສາມາດໃຊ້ໄດ້ທົ່ວປະເທດອີ່ຫຼີ ທົ່ວໂລກອີ່ຫຼີເນາະພີ່ນ້ອງເນາະ ເພາະວ່າຄົນທົ່ວໂລກໃຫ້ການຍອມຮັບເນາະພີ່ນ້ອງ ໂດຍສະເພາະປະເທດລາວພີ່ນ້ອງ. ປະເທດລາວທຸກມື້ນີ້ນະ ແບບວ່າຮ້ານຄ້າໃດກະບໍ່ປະຕິເສດເງິນບາດເນາະພີ່ນ້ອງ ທຸກຄົນຕ້ອງການເງິນບາດເນາະພີ່ນ້ອງເນາະ ເພາະວ່າເງິນບາດນະໃຊ້ໄດ້ທົ່ວປະເທດເນາະພີ່ນ້ອງເນາະ. ນ້ອງ ມື້ນີ້ສາວຕຸກເອງກະພາພໍ່ແມ່ພີ່ນ້ອງມາເບິ່ງສິ່ງດີໆເນາະພີ່ນ້ອງ ສິ່ງດີໆທີ່ທາງລັດກະຫຼ່ຽງ ຫຼື ລັດກໍໂທເລນະ ກັບປະເທດໄທນະ ມີຄວາມສຳພັນທີ່ດີຕໍ່ກັນມາໂດຍຕະຫຼອດເນາະພີ່ນ້ອງເນາະ. ແລະ ສາວຕຸກເອງກະໃນຖານະຄົນລາວຄົນໜຶ່ງເນາະພີ່ນ້ອງ ກະຂໍສະແດງຄວາມດີໃຈກັບລັດກໍໂທເລທີ່ມີລັດເປັນຂອງຕົວເອງ ມີປະເທດເປັນຂອງຕົວເອງແລ້ວເນາະພີ່ນ້ອງເນາະ. ໂອເຄພີ່ນ້ອງ ສຳລັບຄລິບນີ້ສາວຕຸກເອງກະຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ. ສະບາຍດີ ສະຫວັດດີຄ່ະ.